ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍຂອງທາງເຊັງນະຄະເນາະ. ມື້ນີ້ກໍແມ່ນຍາມໃນວັນທີ 13 ເດືອນທັນວາ 12 2025 ນະຄະ. ບຸນດາໃນລາຍການຂ່າວຄາຕອນນີ້ ຕິດຕາມຂ່າວງາວກ່ຽວກັບເລື່ອງ ມິນອອງລາຍລາດວ່າ ເດືອນມາດປີໜ້ານີ້ ເຕະແລກລາຍລົງປອງຈຶ່ງມັກນະຄະ. ຕິດຕາມຂ່າວງາວໃນເຊວກໍມາຝາກຕອນປັນພີ່ນ້ອງເຮົາກວ່ານະຄະ. ຫົວໜ້າເສິກມານຍຶດເມືອງ ຈອມສິກເສິກມານ ມິນອອງລາຍລາດວ່າ ໃນເດືອນທັນວາ 3 ອຳນາດເດືອນມາດ ປີ 2026 ປີໜ້ານີ້ ເຕະແລກລາຍລົງປອງຈຶ່ງມາຍາວວ່າໃນ. ລອງໃນ ມິນອອງລາຍລາດກວ່າ ພ້ອງເມື່ອຄົບທົບກັນຕັ້ງຈຸ້ມລົງປອງຈຶ່ງເຕີງຢານກຸງ ໃນວັນທີ 11 ເດືອນດີເຊັມເບີນັ້ນນະຄະ. ການເລືອກຕັ້ງເສິກມານທີ່ອອນຈັດເຮັດໃນຄັກຕອນໜຶ່ງ ເຕະເປັນໃນວັນທີ 28 ເດືອນດີເຊັມເບີໃນປີ 2025, ຄັກຕອນສອງຊ້ຳເຕະເປັນກວ່າໃນວັນທີ 11 ເດືອນຈານວາຣີໃນປີ 2026 ແລະ ຄັກຕອນສາມຊ້ຳເຕະເປັນວາຍຫຼັງນັ້ນສອງວົງ ເຕະແມ່ນໃນວັນທີ 25 ເດືອນຈານວາຣີເດືອນໜ້ານະຄະ. ສັງວ່າຈັດບາງເລືອກຕັ້ງຍາວໂຕດີງາມຍາວໃນ ເຕະຫ້ອງສະພາເສແລຂອດພອດລົງປອງຈຶ່ງມາ ເຕະມອບປັນອານາຈັດປອງວານເມືອງກວ່າໃນ ຈອມສິກເສິກມານ ມິນອອງລາຍລາດກວ່າດັ່ງໃນ. ໃນເມືອງໂຮມຕຸມປັດປື້ນໃນນະຄະເນາະ ມີຢູ່ 330 ເຈເວງ ອັນເຕະຈັດເຮັດບາງເລືອກຕັ້ງໄດ້ຊ້ຳເຕະມີກວ່າ 274 ເຈເວງ ແລະ ກໍໝົດສິ້ນກຳມະການບາງເລືອກຕັ້ງເສິກມານປືນເຜົາເປັນທາງການໄວ້. ເຫຼືອເສຍນັ້ນ ເຈເວງບາງທີ່ໃນເຕະສ້າງຈັດບາງເລືອກຕັ້ງໄລ່ເໜີເວງກວຍ. ໃນໜ້າທີ່ເສິກເຈົ້າເຄື ແລະ ຈຸ້ມລຸກພື້ນເຂົາກຸ້ມກຳໄວ້ໄດ້ກໍຕຽມຈ້າງຈັດວ່ານະຄະ. ເສິກມານເຄິ່ງອັນເຮັດບາງເລືອກຕັ້ງຢູ່ແມັກໆ ເສຍຕາພາຍໜຶ່ງຊ້ຳ ຈຸ້ມລຸກພື້ນ ແລະ ເສິກເຈົ້າເຄືເຂົາລາດວ່າເປັນບາງເລືອກຕັ້ງປອມກວຍ ອຳເປັນທາງການ ຢ້ານບັນແລຄົນເມືອງຢ່າໄປເຂົ້າຮ່ວມຊ້ຳ ເຈີນໂຮມເສິກມານຕ້ອງໜຶ່ງຊ້ຳກໍຕຽວຕັ້ງຜິດໜັກໆໜາໆກວ່າໃນ ປືນເຜົາຕຶກຊົນປະໄວ້ດັ່ງໃນ. ໂອເຄ ນີ້ກໍເປັນຂ່າວມິນອອງລາຍນະເນາະ ລາດວ່າເສິກເດືອນມາດປີໜ້ານີ້ນະເນາະ ເຕະແລກລາຍລົງປອງຈຶ່ງມາຍາວວ່ານະຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ WFP ປັນພັງຄົນເມືອງມານຕາ 12 ລ້ານປາຍ ຈາງຮົບເພອຶບຢາກໃນປີໜ້ານະຄະ. ໃນວັນທີ 11 ເດືອນທັນວາ 12 2025 ໃນຈຸ້ມເຂົ້ານ້ຳຕ່າງກິນລຸມຟ້າ WFP ປັນພັງໄວ້ວ່າ ໃນປີ 2026 ປີໜ້ານີ້ ຫົວນັບຄົນເມືອງໂຮມຕຸມຕາ 12 ລ້ານປາຍ ຈາງຍາເພອຶບຢາກເຂົ້ານ້ຳຕ່າງກິນອຳກຸມຖ້ວນນະຄະ. ຍ້ອນບັນຫາປະຕິຂາດໃນເມືອງໂຮມຕຸມ ຮ້າວແຮງຂຶ້ນມາ ຫົວນັບຄົນເຈີນປາຍຜາດເຮືອນເຢທີ່ຢູ່ນຳຂຶ້ນມາ ແລະ ເຮັດໃຫ້ເງົາລາຍການຫາກິນລ້ຽງຕ້ອງກັບກິນຂານໃຈມາ ເຈີນເປັນແມ່ລູກອ່ອນອຳຈາງສືບກິນຕ່າງກິນຕ່າງຢາມ ອັນແມ່ນຈອມປາຢູ່ລີ ລູກອ່ອນນຳຫົວເຫງກໍມັນກໍອຳໄດ້ກິນ ອັນມີອາຫານລາດເຕັມຖ້ວນ ແລະ ລູກອ່ອນຕາ 400,000 ປາຍ ໄດ້ຮົບເພອຳໄດ້ກິນຕ່າງກິນອີ່ມເຕັມຖ້ວນ ໄດ້ກິນເຂົ້າຫຼາຍ ອຳນັ້ນເຂົ້າຕົ້ມເຂົ້າຫຸງແລ້ວກວຍວ່ານະຄະ. ຈຳໜັງ UNOCHA ນະເນາະ ປືນເຜົາໄວ້ກຳເດືອນສຸດໃນ ຫົວນັບຄົນເມືອງໂຮມຕຸມມານ ເຈີນປາຍອອກເມືອງຍາມດຽວນັ້ນມີກວ່າ 3,600,000 ເກາະ ແລະ ຄາດລາໄວ້ວ່າຕໍ່ເຖິງໃນປີເຕມາໃນເຕເຕີນນຳຂຶ້ນມາເຖິງ 4 ລ້ານເກາະນະຄະ. ໃນປີ 2026 ຄົນເມືອງໂຮມຕຸມມານເຈີນຢາບກິນຂານໃຈ ໂລດັງຈອຍແຖມເຕມີ 12 ລ້ານປາຍນັ້ນ ຢູ່ທີ່ຈຸ້ມ WFP ຍັງອັນເຕຈອຍແຖມປັນກວ່າຕາ 1.3 ລ້ານປາຍ ແລະ ລົງເງິນອາເມລິກັນໂດລາ 125 ລ້ານນະຄະ. ໂອເຄ ນີ້ກໍເປັນຂ່າວງາວນະຄະເນາະ ຈຸ້ມ WFP ປັນພັງຄົນເມືອງມານ 12 ລ້ານປາຍ ຈາງຮົບເພອຶບຢາກໃນປີໜ້ານີ້ນະຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ລົງປອງຈຶ່ງລາວປືນເຜົາວ່າ ໃຜສົ່ງຂ່າວປັນລອງຈຸ້ມເຂແກ້ວແຜ່ນໃນສາມສຽງຄຳ ເຕມີເງິນຊູປັນວ່ານະຄະ. ໃນວັນທີ 6 ເດືອນທັນວາ 12 2025 ປົນມາໃນ ລົງປອງຈຶ່ງເມືອງລາວ ຝ່າຍພອງງາມຫຼົງ ລອງປ້າຍມັກມີຄຶກຕອນສາມສຽງຄຳ ປືນເຜົາອອກມາວ່າ ໃຜສົ່ງຂ່າວປັນລອງຜູ້ກ່ຽວຂ້ອງຕັ້ງຈຸ້ມຫຼອກລຽນກິນເງິນຕາງອອນລາຍ ແກ້ວແຜ່ນ ແລະ ຄົນເຮັດຜິດພັກເປິງ ໝາຍມີເມືອງຫຼາຍຈຶ່ງ ເຕມີເງິນຊູສູງສຸດເຖິງ 100 ລ້ານກີບແນ່ເນາະ ເງິນລາວຄະນະ ອັນກຶ່ງງາມກັນຕັ້ງເງິນໄທໝອກ 150,000 ບາດນະຄະ. ຫຼີກປືນເຜົາອັນຖ້ອຍຄວາມຫ້າວຫານໂຄມພາຍຂອງຈຸ້ມກຸ້ມກຳ ປ້ອງກັນປ້າຍມັກມີໃນເຂດຄຶກຕອນສາມສຽງຄຳນັ້ນ ປືນເຜົາອອກມາໂດຍສາມພາສາ ຫຼີກລາວ ຫຼີກເຂ ແລະ ທັງຫຼີກມ່ານນະຄະ. ມີຫົວຍ່ອຍຊັບເຊວ່າ ຈອມໜັງຂໍ້ປືນເຜົາ ຫ້ອງການຈັດການການງ່ຳເຢັນກ່ຽວກັບການແຄດຂັບຂຶງການມັກມີເກມອອນລາຍ ໝາຍພື້ນ 2220 ອັນອອກມາເມື່ອໃນວັນທີ 14 ເດືອນທັນວາ 2025 ເຢື້ອງອ້ານຕາພຽວມວຍຈຸ້ມແກ້ວແຜ່ນ ອັນມີໃນພື້ນທີ່ສາມສຽງຄຳນັ້ນເສຍແລະ ຈັ່ງໄດ້ປືນເຜົາປັນສູ່ຜູ້ໃດມາແຈ້ງຂ່າວປັນລອງແກ້ວແຜ່ນນະຄະ. ທີ່ໄດ້ກໍປືນເຜົານັ້ນປະໄວ້ແທງວ່າ ເຂດການມັກມີຄຶກຕອນສາມສຽງຄຳ ໄດ້ສັ່ງໃຫ້ຈຸ້ມແກ້ວແຜ່ນ ກຶດການຫຼອກກິນເງິນເພິ່ນ ຫ້າມຄົນເມືອງໃນພື້ນທີ່ສາມສຽງຄຳເຮັດການອັນຜິດປັກເປິງຊຶ່ງເມືອງລາວໃນ ປຸດໆຂາດໆເຈັມແລ້ວນະຄະ. ກໍເປີນໃນແລະ ເຜີຍເສມວ່າ ສັງວ່າທົບຫັນກົ້ນເຈື່ອນຕຶກເຫດການ ລົງມອງຈຶ່ງເມືອງລາວ ປືນເຜົາຫ້າມໄວ້ນັ້ນຈຶ່ງ ໃຫ້ຕິດຕໍ່ຫ້ອງການກຸ້ມກຳຂັບຂຶງໄດ້ ກູ່ຄາວ 24 ຊົ່ວໂມງ ເມື່ອຫ້ອງການໄດ້ກວດທົບຫັນວ່າ ຂໍ້ມູນອັນກ່າວແຈ້ງນັ້ນເປັນຕ້ອງແທ້ ກໍກຳມະການຈັດເຫດການ ເຂດການມັກມີຄຶກຕ້ອນສາມສຽງຄຳ ເຕປັນສູ່ລາງວັນຜູ້ແຈ້ງຂ່າວຂໍ້ມູນ 100 ລ້ານກີບ ແລະ ເຕຈັດການຮັກສາລອງຫອມລວມຕ້ອນຕາຜູ້ແຈ້ງຂ່າວປັນຂໍ້ມູນນັ້ນໂດຍດີໆ ວ່າໃນຂະ. ສາມສຽງຄຳເປັນພື້ນທີ່ການລຳລອງຕັ້ງພື້ນ ແລະ ການມັກມີ ເປັນພື້ນທີ່ອັນຢູ່ຈ້ອມຈະດອນກຽງໄຮ ຂອງຈຶ່ງໄທ ເປັນແດນແຄນເມືອງລາວ ແລະ ເມືອງມານ ຈະແນໃນຂະ. ໂອເຄ ໃນກໍເປັນຂ່າວງາວລົງປອງຈຶ່ງລາວເຂົາປືນເຜົານະເນາະ ສັງເສວ່າເຜີຍສົ່ງຂ່າວປັນລອງແກ້ວພຽນໃນສາມສຽງຄຳ ຈຶ່ງເຕມີເງິນສຸລາປັນນະຄະ ທີ່ໄດ້ມັນນະຄະ ຕັ້ງຝ່າຍຕຳຫຼວດໃນເຂົານະ ເຂົາກໍມີອັນນະ ຕາເຕເຂົ້າກວດແຈດດ້ວຍນະຄະເນາະ ອຳຕັບສົ່ງຂ່າວປັນນະຄະ ທີ່ໄດ້ຖາງເຖິງວ່າມີຈຸ້ມຂີ້ແກ້ວພຽນໃນກໍເອົາແຮງຕຳຫຼວດເຂົານັ້ນເສຍແລະ ເຂົ້າກວດແຈດດ້ວຍກຳສື່ກໍໄດ້ຢູ່ນະຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບໄປລອງຈອມພອງຫຼົງຈຶ່ງໄທ ອະນຸທິນ ຄຽນວິລາກຸນ ປືນເຜົາກຶດສະພານະຄະ. ມອບອຳນາດປັນຄົນເມືອງຄືນແລ້ວໃນເສຍແລະ ຈອມພອງຫຼົງຈຶ່ງໄທ ອະນຸທິນ ຄຽນວິລາກຸນ ແຕ້ມຕາງປືນເຜົາກວ່າເນີສື່ເຟສບຸກ ພ້ອມຕຶກໄລ່ຕັນເຮງຈອມພອງຫຼົງມາຄະລັງ 3 ເດືອນນະຄະ. ໃນວັນທີ 11 ເດືອນ 12 2025 ຕອນເຊົ້ານັ້ນ ໃນສະພາຈຶ່ງໄທມີລອງອົບອົງງົບງີກັນຕາມມູນແມ່ ເບິ່ງເງົາປຶງເມືອງ ມາດຕາ 256 28 ກ່ຽວລອງໃນເສຍແລະ ຝ່າຍປາຕີພັກປະຊາຊົນອອກສຽງວ່າ ອຳມີລອງຢອມຍຳເນີຈອມພອງຫຼົງອະນຸທິນນະຄະ. ເຖິງຄາວກາງຄືນນັ້ນ ຈອມພອງຫຼົງຈຶ່ງໄທ ອະນຸທິນ ຄຽນວິລາກຸນ ປືນເຜົາຍຸບສະພາ ອຳນາດກຶດສະພາ ແລະ ເຮັດໃຫ້ການເມືອງເມືອງໄທມີເງົາລາຍຄຶກຄັກແທງກຳໜຶ່ງນະຄະ. ຕາເດຍຸກເລີກສະພານັ້ນ ຈອມພອງຫຼົງອະນຸທິນ ຕ່າງເລົ່າເຖິງທີ່ເຈົ້າບຸນໃຫຍ່ຂອງຫໍຄຳໄທກຳຫຼຽວ ແລະ ພາຍຫຼັງຫໍຄຳໄທກໍລົງລາຍມືຕົກລົງປັນໄດ້ ຕັ້ງຝ່າຍໄທ PBS ເຂົາລາຍງານໄວ້ໜັງໃນນະຄະ. ລອງອັນຈອມພອງຫຼົງອະນຸທິນໄດ້ຖອນໂຕອອກ ແຕ່ກໍຜູ້ລຽບເຫັນການເມືອງໄທຫຼາຍໆເຈົ້າລັດກວ່າທີ່ທາງສື່ຂ່າວໄທ ແຕ້ມຕາງໄວ້ວ່າ ໃນວັນທີ 11 ເດືອນ 12 2025 ຄາວຍາມກາງວັນ ເປັນຍ້ອນໃນສະພາອົບອົງກັນຕາມມູນແມ່ເບິ່ງເງົາປຶງເມືອງ ເພາະວ່າເປັນເຈິ່ງໃນແຕ່ກໍການເມືອງເຕມີລອງຄືບໜ້າເສຍປອກ ປາຍເຫຼືອເສຍຍາມດຽວ ຊ້ຳແມ່ນພອງເມືອງໄທດັ່ງກຳປູເຈຍ ຕຶກເປັນປາງຕຶກກັນຮາວແຮງ ແລະ ບ້ານເມືອງຈາງຍຸງແທ່ງ ວ່າໃນຂະ. ຈ້ຳໜັງເບິ່ງເງົາປຶງເມືອງໃນປີ 2016 ນັ້ນໄດ້ກໍເບິ່ງແນໄວ້ວ່າ ວາຍເສຍຍຸກເລີກສະພາແລ້ວ ຄາວດັງ 60 ວັນ ຕັກເຕໄດ້ຈັດເຮັດປາງເລືອກຕັ້ງມາຄືນ ວ່າໃນຂະ. ຈອມພອງຫຼົງຈຶ່ງໄທ ອະນຸທິນ ຄຽນວິລາກຸນ ອາຍຸ 59 ປີນະຄະ ສັ່ງຫາຄືນຮັບຕັນເຮງເປັນຈອມພອງຫຼົງຈຶ່ງໄທກໍທົນ 32 ພອງເດືອນທົນ 9 ປີໃນກ້ວຍ. ມັນຈາຍເປັນຜູ້ເຮັດການປ້າຍມັກມີຊື່ສຽງໃຫຍ່ໃນເມືອງໄທກ່ອນໜຶ່ງມາເຕັມຫຼາຍ. ມັນຈາຍໄດ້ເຂົ້າເຮັດການເມືອງໃນປາຕີໄທລັກໄທເມື່ອໃນປີ 1996. ມັນຈາຍຍາມຮັບການເປັນພອງຫຼົງ ແລະ ຜູ້ເຂົ້າຊຸມພອງຫຼົງເມືອງໜັງ ພອງຫຼົງພາຍນອກເມືອງ ພອງຫຼົງຝ່າຍການຄ້າຂາຍ ແລະ ພອງຫຼົງຝ່າຍປ້າຍຢູ່ລີເຕັມເສຍແນນະຄະ. ເຖິງມາໃນປີ 2022 ສັງຂາຍເຂົ້າມາຢູ່ໃນປາຕີພູມໃຈໄທໃນເສຍແລະ ມາຊ່ອຍກັນພອງຫຼົງ ເສດຖາ ທະວີສິນ ຈອມພອງຫຼົງ ແລະ ແພທອງທານ ຊິນນະວັດ ເຈີໃນເສຍແລະ ຈັ່ງມາຂຶ້ນເປັນຈອມພອງຫຼົງຈຶ່ງໄທກໍທົນ 32. ໃນຄາວດັງ 2 ປີມາໃນກ້ວຍ ຈອມພອງຫຼົງຈຶ່ງໄທແຫຼກຫຼາຍກວ່າສາມເກາະ ປາກໍໃນ ວາຍເສຍຈອມພອງຫຼົງກໍເກາະເມືອງໄທ ແລະ ແພທອງທານ ຊິນນະວັດ ຖອນໂຕອອກນະຄະ. ໂອເຄ ນີ້ກໍເປັນຂ່າວງາວທີ່ເງົາລາຍທີ່ເມືອງໄທນະຄະເນາະ ອັນເປັນຈອມພອງຫຼົງ ອະນຸທິນ ຄຽນວິລາກຸນນະຄະ ປືນເຜົາກຶດສະພາກວ່າແລ້ວນະຄະ. ໂອເຄ ກຳເດີນສຸດນີ້ກໍຍິນຊົມນັບຢອມກຸງໝູນເຖິງພີ່ນ້ອງຜູ້ກຳແຖມປັນແຮງຂອງທາງເສຍງຢູ່ຄະ. ຍິນຊົມນັບຢອມມີນຳເສຍຂ່າວໃຈກໍລຽມາສົ່ງຄະ.